ହିମାଳୟର ମୁଡ଼ିଆ ମାରୁଛେ ପ୍ରଭୁ ତବ ପୟର। ଲଗେଇ ଦେଲା ରେ, ଲଗେଇ ଦେଲା ମନର ବଲା। ଲଗେଇ ଦେଲା ରେ, ଲଗେଇ ଦେଲା ମନର ବଲା। କେନ୍ତା ତାର ତାର ବେଜାର ବେଜାର ହଉଛେ। ହଁ, ହଁ, ହଁ। ତାର ତାର ଔଷଧ ହଉଛେ। ଦଉଛେ। କୀର୍ତ୍ତନ ପହେଲାରୁ ମର୍ଡର କରି ସାଇଲାନ। ହଁ। ହଁ, ଆର୍ ମୋର୍ ପିଲାକନେ ଲାଗି ସାଇଲାନ। ମୁଇଁ କିଛି ନାଇଁ କହେ। ହଁ, ହଁ, ହଁ। କାକା, ହଁ। ଟାଇମ ଅଛେ ତାଲ। ଅଛେ, ଅଛେ, ଅଛେ। ବାବୁରେ, ଏ ହଉଛି ବାବୁ ଭଗବାନଙ୍କର ନାମ ସଂକୀର୍ତ୍ତନ୍ୟ ମଣ୍ଡଳୀ। ହଁ। ମଣ୍ଡଳୀ ମଧ୍ୟରେ ସତ୍ୟ ସୁନ୍ଦର ସନାତନ ଜଗତପତି ବାବୁ ରାଧାକୃଷ୍ଣଙ୍କ ଯୁଗଳ ମୂର୍ତ୍ତି ବିରାଜିତ ଅଛନ୍ତି। ଅଛନ୍ତି। ତତ୍ପାର୍ଶ୍ୱରେ ହଁ। ବହୁ ଦୂର ଦୂରାନ୍ତରୁ ଛୁଟି ଆସିଥିବା ଆବାଲ୍ୟ ବୃଦ୍ଧ ବନିତା, ସାହିତ୍ୟ ପ୍ରେମୀ, କଳା ପ୍ରେମୀ, ଭକ୍ତ ବୃନ୍ଦମାନେ ବାବୁ ରୁଣ୍ଡୀଭୂତ ଅଛନ୍ତି। ହଁ, ହଁ। ଆମର କର୍ତ୍ତବ୍ୟ ହେଲା ଏହି ଭକ୍ତମାନଙ୍କର ଚରଣ କମଳରେ ନତମସ୍ତକ ହୋଇ ଧୀର ସୂତ୍ର ଭାବରେ ହରି ନାମ ଗୁଣାନୁବାଦନ କରିବାକୁ ପଡ଼ିବ। ପଡ଼ିବ ବାବୁ। ଆମେ ହେଉଛୁ ଛୋଟ କଳାକାର। ଯଦି କଳା ପ୍ରଦର୍ଶନରେ ଭୁଲ ବା କିଛି ତ୍ରୁଟି ରହିଯାଏ, ଝିଅ ପୁଅ ବୋଲିକିରି ବାବୁ ଉଦାର ହୃଦୟରେ କ୍ଷମା ଦେବେ ବୋଲି ଆଶା ଏବଂ ଆକାଂକ୍ଷା। ବାବୁରେ, ହଁ, ହଁ। କବି ଏକ ସୁନ୍ଦର ପଦ ଲେଖିଲେ ବାବୁ। କାଣା ଲେଖିଲେ? ଶ୍ରବଣମ୍ କୀର୍ତ୍ତନମ୍ ବିଷ୍ଣୁ। ଶ୍ରବଣମ୍ ପାଦ ସେବନମ୍। ଅର୍ଚ୍ଚନମ୍ ବନ୍ଦନମ୍ ଦାସ୍ୟମ୍। ସଖାତ୍ମ ନିବେଦନମ୍ ବଏଲା। ପହିଲା ହଉଛନ୍ ବାବୁ ଶୁନବା ଲୋକଟା ବଡ଼। ଆମେ ହଉଛୁ ଦୁଇ ପାର୍ଟି, ଗୁଟେ ହେଲା ପାଣ୍ଡ୍ରି ଆର୍ ଗୁଟେ ହଉଛୁ ଆମେ ଡୁମରି। ଯଦି ଆଜ୍ଞାମାନେ ଏନେ ନାଇଁ ଥିତେ, ନାମ ଶଳା କେତେବେଲେ ନାଇଁ ପଲାତେନ। ବୈଠକ ଦେଖବାର୍ ଲାଗି ଅଛନ୍, ତାକର୍ ଲାଗି ଆମେ, ହେଥିଲାଗି ପହିଲା କବି ଲେଖିଲେ, ଶ୍ରବଣମ୍ କୀର୍ତ୍ତନମ୍ ବିଷ୍ଣୁ ଶ୍ରବଣମ୍ ପାଦ ସେବନମ୍, ହଁ। ଅର୍ଚ୍ଚନମ୍ ବନ୍ଦନମ୍ ଦାସ୍ୟମ୍ ସଖାତ୍ମ ନିବେଦନମ୍ ବଏଲା। ପହିଲା ଶୁନବାର୍ ଲୋକଟା ବଡ଼, ବୁଝିଲୁ କି ନି? କେନ୍ତା ଅଛେ? ହରେର୍ ନାମ, ହରେର୍ ନାମ, ହରେର୍ ନାମ ହିଁ କେବଳମ୍। କଳୌ ନାସ୍ତ୍ୟେବଂ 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 ଗତିରନ୍ୟଥା ବଏଲା। ଏଇ କଳି ଯୁଗରେ ସେଇ ହରି ନାମ ବିନା ଅନ୍ୟ ପନ୍ଥା କିଛି ନାଇଁ ନ। ଆର୍ କିଛି ନାଇଁ ନ ବୋଲଛେ ବାବୁ। ହେଥିଲାଗି କବି ଲେଖିଲେ, ଅୟୁତ ସଂଖ୍ୟାରେ କଲେ ଯଜ୍ଞ ଅନୁଷ୍ଠାନ। ହଁ। ପର୍ବତ ପରି ସୁବର୍ଣ୍ଣ ବିପ୍ରେ କଲେ ଦାନ। ହଁ। ଏଥିରେ ଯେତେକ ପୁଣ୍ୟ ଅର୍ଜନ ହୁଅଇ, ହଁ। ନାମ ଏକ ଶତାଂଶରୁ କିଛି ସମ ନୋହି ବଏଲା। ହଁ, ହଁ। ଯଦି ପର୍ବତ ସମାନ ସୁନା ବି ଗୁଟେ ବିପ୍ରକେ ଦାନ କରବୁ, ହଁ। ହେଥିରେ କିଛି ପୁଣ୍ୟ ନାଇଁ ନ। ବାସ୍। ଇ ଭବସାଗର ଉଦ୍ଧାର ହେବାର କେ ହେଲେ, ହଁ। ଆଉ ଭଲସେ ଯଦି ତୋର ଆତ୍ମାକେ ତୃପ୍ତି କରବୁ ବଏଲେ, ବାସ୍। ସେଇ ହରି ନାମ, ରାମ ନାମ, କୃଷ୍ଣ ନାମ, ହଁ। ଭଜନ ରଟନ କରିକି ଯା ବୋଲଛି। ହଁ, ହଁ। ପଦ କେନ୍ତା ଅଛି? କେନ୍ତା ଅଛି? କୀର୍ତ୍ତନ କରୁଛୁ ବୋଲିକିରି ଖାଲି ଡେଗି ନାଚିଥିଲେ କୀର୍ତ୍ତନଟା ନାଇଁ ହୁଏ ବାବୁ। ନାଇଁ କେଁ? ଏ ବିଲେ, ହଁ। କେନ୍ତା ଅଛେ ପଦ ବାବୁ? କେନ୍ତା ଅଛେ? ନାମ ଅଟେ ଗତି, ନାମ ଅଟେ ମୁକ୍ତି, ନାମଟି ସଂସାରେ ସାର। ଆହା, ନାମଟି ସଂସାରେ ସାର। ଏହି ନାମ ଧରି କେତେ ଦୂର ତରି, ଏହି ନାମ ଧରି କେତେ ଦୂର ତରି, ଏହି ନାମ ଧରି କେତେ ନର ନାରୀ, ଏହି ନାମ ଧରି କେତେ ଦୂର ତରି। ବାଦ୍ୟ କେନ୍ତା ଅଛେ? ଖିଡ଼ି ଲାଗିଲା, ଖିଡ଼ି, ଖିଡ଼ି, ଖିଡ଼ି ଲାଗିଲା, ଖିଡ଼ି, ଖିଡ଼ି। ହିଟା, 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 ହିଟା। ଆଡଜଷ୍ଟ କର, ଆଡଜଷ୍ଟ କର। ହେଇଗଲେ ଯେ ଅମର, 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 ହେଇଗଲେ ଯେ ଅମର। ଇ ନାମର ମହିମା ଏନ୍ତା ଅଛେ ବାବୁ। ହଁ। ଭକ୍ତମାନେ ତରି ଯାଇଛନ୍। ବେଶ। ଆଁ? ହଁ। ଏ ବିଲେ। ଏହି ନାମ ଧରି ହନୁ ସିନ୍ଧୁ ଡେଇଁ ଗଲା। ସିନ୍ଧୁ ଡେଇଁ ଗଲା ହେ ଓ, ସିନ୍ଧୁ ଡେଇଁ ଗଲା। ନାମର ପ୍ରଭାବେ ପୁଣି ପାଣି ଭାସେସିଲା। ପାଣି ଭାସେସିଲା ହୋ, ପାଣି ଭାସେସିଲା। ଏହି ନାମ ଧରି ହନୁ ସିନ୍ଧୁ ଡେଇଁ ଗଲା। ହଁ। ନାମର ପ୍ରଭାବେ ପୁଣି ପାଣି ଭାସେସିଲା ବୋଲଛେ ବାବୁ। क्या बात! ବାବୁରେ, ହଁ। ଇ ନାମର ମହିମା ଏନ୍ତା ଥିଲା, ହଁ। ଗୁଟେ ପଥର ଉପରେ ରାମ ନାମ ଲେଖି ଦେଇଥିଲେ ବାବୁ, ଉଫୁଲି ପଡୁଥିଲା। ହଁ, ହଁ। ଏଟା ତ୍ରେତୟା ଯୁଗର କଥା। ହଁ। ରାମଚନ୍ଦ୍ର ଯେତେବେଲେ ବନବାସ ଗଲା ସମୟରେ ଯେତେବେଲେ ସେତୁ ବନ୍ଧ ବାନ୍ଧିଥିଲେ ବାବୁ। ହଁ, ହଁ। ଇ ନାମର ମହିମାଟା ଏନ୍ତାଟା। ହଁ। ହେଲେ ଗୁଟେ କଥା। ହଁ। ଦିନେ ଭଗବାନ ଶ୍ରୀକୃଷ୍ଣ ଅର୍ଜୁନକେ କହୁଛନ୍। କାଁ ବୋଲୁଛନ୍? ନାମ ବ୍ରହ୍ମ, ନାମ ବ୍ରହ୍ମ, ନାମ ବ୍ରହ୍ମ ସାର, ନାମ ବ୍ରହ୍ମ ବିନୁ ପାର୍ଥ ନାହିଁ ପ୍ରତିକାର। ଜୟ ରାମ, ଜୟ ରାମ, ଶବ୍ଦ ଯେତେ ଦୂର ଶୁଭୁଥିବା, ଗୋ ହତ୍ୟା ବ୍ରହ୍ମ ହତ୍ୟା ବି ଛାଡ଼ି ପଲାଉଛେ ବାବୁ। ବେଶ। ଏ ବିଲେ, ହଁ। ଯେଉଁଠାରେ ହୁଏ ଭାଇ ନାମ ସଂକୀର୍ତ୍ତନ୍ୟା, ସେ ଜାଗାକୁ କୁହାଯାଏ ଗୋଲୋକ ବୃନ୍ଦାବନ। ଜୟ ରାମ ଜୟ ରାମ ରାଜୀବ ଲୋଚନ, ରାଜୀବ ଲୋଚନ ରାମ ଦୁର୍ବାଦଳ ଶ୍ୟାମ। ବାବୁରେ, ହଁ। ଇନେ ନାମ ଯଜ୍ଞ ଚାଲିଥିଲା। ଗର୍ଜି ଘୁମୁରି ଯାଉଥିଲା ଇ ଗାଁଟା ରଙ୍ଗେ ବାବୁ। ହଁ। ହେଲେ ଆର୍ ଟିକେ ଗଲେ କାଲ୍ ପଡ଼ିଯିବା ବାବୁ। କେନ୍ତା କରି ବୋଇଲେ, ଆର୍ ଗୁଟେ କଥା ବାବୁ, ଯେନ୍ ଜାଗାରେ ହରିବୋଲ ହୁଲାହୁଲି ନାଇଁ ଥିସି, ହଁ। ସେଟା ଆର୍ ଟିକେ ମେଲା ମେଲା ଲାଗ୍ସି। ବେଶ। ଏ ବିଲେ, ହଁ। ଦାଦା ଭାଇମାନଙ୍କୁ ମୁଁ ଯୋଡ଼ୁଅଛି କର, ଆନନ୍ଦରେ ଉଚ୍ଚ ସ୍ୱରେ ଦେବ ହରି ବୋଲ। ଜୟ ରାମ ଜୟ ରାମ ରାଜୀବ ଲୋଚନ, ରାଜୀବ ଲୋଚନ ରାମ ଦୁର୍ବାଦଳ ଶ୍ୟାମ। ବାବୁରେ, ଆମର ସୁଭଦ୍ରା ଯୋଜନା ଆସଲା ବାବୁ, ଡବଲ ଇଞ୍ଜିନ ଯାହାକେ କୁହାଯାଉଛି। ଏ ବିଲେ ମା ମାଉସୀମାନଙ୍କୁ କରୁଅଛି ଅଳି, ଆନନ୍ଦରେ ଉଚ୍ଚ ସ୍ୱରେ ଦେବ ହୁଳହୁଳି। ଜୟ ରାମ ଜୟ ରାମ ରାଜୀବ ଲୋଚନ, ରାଜୀବ ଲୋଚନ ରାମ ଦୁର୍ବାଦଳ ଶ୍ୟାମ। ଏ ବିଲେ, ହଁ। ଆମେ ଇଟା ଗୁଟେ ଡୁମରି ଆର୍ ଗୁଟେ ପାଁରି ବାବୁ। ଆମେ ହଉଛୁଁ ଡୁମରି ଆର୍ ମୋର୍ ବନି ହଉଛେ ପାଁରି। ହେଲେ ଆଜ୍ଞାମାନେ କିଛିଟା ପ୍ରଶ୍ନ ଉତ୍ତର ବି ହେବେ ବୋଲିକିରି ଆଜ୍ଞାମାନେ ଡାକିଛନ୍ ବାବୁ। ହଁ। ଖାଲି ନାଚି ଦେଲେ ନାଇଁ ହେଇପାରେ। ନାଇଁ ହେଇପାରେ। ଏ ବିଲେ, ହଁ। ଆମେ ଟିକେ ସମାଜକେ ଶିକ୍ଷା ଦେମା। ହଁ, ହଁ। ହରି ନାମଟା କାଣା ଟିକେ କହେମା। ବାସ୍। ଯାହା ଆମର ଗୁରୁଙ୍କର ଶିକ୍ଷା ବାବୁ। ହଁ, ହଁ। ଏ ବିଲେ। ହଁ। ହରେ କୃଷ୍ଣ, ହରେ କୃଷ୍ଣ, କୃଷ୍ଣ କୃଷ୍ଣ, ହରେ ହରେ। ହଁ। ହରେ ରାମ, ହରେ ରାମ, ରାମ ରାମ, ହରେ ହରେ। ବାସ୍, ବାସ୍। 16 ଏକେ 32 ନାମ ବାବୁ। ହଁ। 32 ଅକ୍ଷର। ଏ ବିଲେ। ହଁ। ଷଡ଼ାକ୍ଷରୀ ମହାମନ୍ତ୍ର ବି କୁହାଯାଏସି। ହଁ। ହରେ କୃଷ୍ଣ ରାମ। ହଁ। ହେଲେ ଆମର ବନିକେ ଗୁଟେ ପ୍ରଶ୍ନ ଅଛେ। କାଣା? ହରେ କୃଷ୍ଣ ରାମ। ବାସ୍। ଇଟା ହଉଛେ ଷଡ଼ାକ୍ଷରୀ ମହାମନ୍ତ୍ର ବାବୁ। ହଁ। ହରେ କୃଷ୍ଣର ତାତ୍ପର୍ଯ୍ୟ ମୁଇଁ କହିବି। ହଁ। ରାମର ତାତ୍ପର୍ଯ୍ୟ ମୋର ବନି କହିବା ବାବୁ। ହଁ। ତାରପରେ ଆଗକେ ଆଗକେ ଯିମା। ତାର ପଛେ ଆଗକେ ଯିମା। ଏ ବିଲେ। ହଁ। ହ ଅକ୍ଷରେ ହଇଲ ରାଧା କନ୍ଦର୍ପ ମୋହିନୀ। ହଁ। ରେ ଅକ୍ଷରେ କୃଷ୍ଣଙ୍କର ତ୍ରିଭୁବନ ଜିଣି। ହଁ। କୃ ଅକ୍ଷରେ ରାଧିକାଙ୍କ କ୍ରମେ ଅଷ୍ଟ ସଖା। ହଁ। ସ୍ନ ଅକ୍ଷରେ କୃଷ୍ଣଙ୍କର କ୍ରମେ ଆଚ୍ଛା, ଆଚ୍ଛା, ଆଚ୍ଛା। ଅଷ୍ଟ ସଖା ବାବୁ। ଏ ବିଲେ। ରାମର ତାତ୍ପର୍ଯ୍ୟ ଟିକେ କହେବ ବିଲେ ବାବୁ। ହଁ। ଏ ବିଲେ। ହଁ। କେନ୍ତା ଅଛେ ବାବୁ? କେନ୍ତା ଅଛେ? ଯୁଗେ ଯୁଗେ ଭଗବାନ ଭକତର ଯୁଗେ ଯୁଗେ ଭଗବାନ ଭକତର ଭକତ ମୁକତି ପାଇଁ। ଓ ହଁ, ଚାଲିଛେ, ଚାଲିଛେ, କୀର୍ତ୍ତନ ଚାଲିଛେ, ରଙ୍ଗୀନ କୀର୍ତ୍ତନ। ହଁ, ହଁ। ହଁ। ବୋଲଛନ୍। ହଁ। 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 ହଁ, ହଁ। ଲୀଳା ପରା। ବାବୁରେ, ହଁ। ଆମର ଗୁରୁଙ୍କର ଯାହା ଶିକ୍ଷା ଆମେ ସେଟା କର୍ମା ବାବୁ। ହଁ। ଆର୍ ଶଙ୍କର କଥା ଶୁନଲେ ତ ନାଇଁ ହେଇପାରେ। ଗୁଟେ ଗୁରୁକେ ଗୁଟେ ଚଲନ, ତାହୁ ବଡ଼ା, ତାହୁ ବଡ଼ା, ତାହୁ ବଡ଼ା, ପୃଥିବୀ ବଢ଼ା ଅଛେ ବାବୁ। ଏ ବିଲେ, ହଁ। ସେ କଲିଆ କାହ୍ନୁ ଏନେ ଗୁଟେ ଲୀଳା ଲଗେଇଛେ ବାବୁ। ହଁ, ହଁ, ହଁ। ତାର ଯଦି ଲୀଳା ନାଇଁ ଥିତା, ହଁ। ତାର ଯଦି ଆଶୀର୍ବାଦ ନାଇଁ ଥିତା, ହଁ। ଇ ଜାଗାରେ ନାମ ଯଜ୍ଞ ଥିତା ବାବୁ। ଆଚ୍ଛା, ଆଚ୍ଛା। ଲୀଳା ଲଗେଇ ଦେଲା ରେ, ଲଗେଇ ଦେଲା। क्या बात! ନନ୍ଦର ବଲା। ଲୀଳା ଲଗେଇ ଦେଲା ରେ, ଲଗେଇ ଦେଲା ନନ୍ଦର ବଲା। ଲୀଳା ଲଗେଇ ଦେଲା ରେ, ଲଗେଇ ଦେଲା ନନ୍ଦର ବଲା। ଏ ବିଲେ, ଲୀଳା ଲଗେଇ ଦେଲା ରେ, ଲଗେଇ ଦେଲା ନନ୍ଦର ବଲା। ଲୀଳା ଲଗେଇ ଦେଲା ରେ, ଲଗେଇ ଦେଲା ନନ୍ଦର ବଲା। ଲୀଳା ଲଗେଇ ଦେଲା ରେ, ଲଗେଇ ଦେଲା ନନ୍ଦର ବଲା। ମୁଟା ଏଡ଼େ ଥିଲା, କରମ କଲା। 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 କଦମ ତଲେ ବଇଁଶୀ ବଜେଇ, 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 ବଜେଇ। କାଣା କଲା? ରାଧା ରାନୀର ମନ ମୋହି ନେଲା, ନନ୍ଦର ବଲା। ଲୀଳା ଲଗେଇ ଦେଲା ରେ, ଲଗେଇ ଦେଲା ନନ୍ଦର ବଲା। ଲୀଳା ଲଗେଇ ଦେଲା ରେ, ଲଗେଇ ଦେଲା ନନ୍ଦର ବଲା। ଅନ୍ତରା କେନ୍ତା ଅଛେ? କେନ୍ତା ଅଛେ? ହଁ। ଚିକି ଚିକି ଚିକିନା ଗାଲ, ମୁଡ଼େ ତାର ମୟୂର ଚୂଲ, ମୁଡ଼େ ତାର ମୟୂର ଚୂଲ। ଚିକି ଚିକି ଚିକିନା ଗାଲ, ମୁଡ଼େ ତାର ମୟୂର ଚୂଲ, ମୁଡ଼େ ତାର ମୟୂର ଚୂଲ। ଚିକି ଚିକି ଚିକିନା ଗାଲ, ମୁଡ଼େ ତାର ମୟୂର ଚୂଲ, ମୁଡ଼େ ତାର ମୟୂର ଚୂଲ। ଚିକି ଚିକି ଚିକିନା ଗାଲ, ମୁଡ଼େ ତାର ମୟୂର ଚୂଲ, ମୁଡ଼େ ତାର ମୟୂର ଚୂଲ। ମୁଠା ଏଡ଼େ ଥିଲା କରମ କଲା, ମୁଠା ଏଡ଼େ ଥିଲା କରମ କଲା। ମୁଠା ଏଡ଼େ ଥିଲା କରମ କଲା, ମୁଠା ଏଡ଼େ ଥିଲା କରମ କଲା। କଦମ ତଲେ ବଇଁଶୀ ବଜେଇ, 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 ବଜେଇ। କାଣା କଲା? ରାଧା ରାନୀ ମନ ମୋହି ନେଲା, ନନ୍ଦର ବଲା। ଲୀଳା ଲଗେଇ ଦେଲା ରେ, ଲଗେଇ ଦେଲା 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 ନନ୍ଦର ବଲା। ହଁ, ହଁ। ଏ ହଉଛି ବାବୁ ଭଗବାନଙ୍କର ବୈଷ୍ଣବ ସମ୍ପ୍ରଦାୟର, ହଁ, ହଁ, ନାମ ସଂକୀର୍ତ୍ତନ ମଣ୍ଡଳୀ। ହଁ, ହଁ। ଏଇ ମଣ୍ଡଳୀ ମଧ୍ୟରେ, ହଁ, ଭଗବାନ ସତ୍ୟମ ଶିବମ ସୁନ୍ଦର ରୂପରେ ବାବୁରେ ବିରାଜମାନ କରୁଛନ୍ତି। ହଁ, ହଁ। ତତ୍ପାର୍ଶ୍ୱରେ, ବେଶ, ଭଗବତ ପ୍ରେମୀ, ହଁ, ହଁ। କଳା ପ୍ରେମୀ, ହଁ, ହଁ। ସାହିତ୍ୟ ପ୍ରେମୀ, ବେଶ। ଏବଂ ଆବାଳି ବୃଦ୍ଧ ବନିକା, ହଁ, ହଁ, ହଁ। ଏଠି ବାବୁ ରୁଣ୍ଡିଭୂତ ହେଇଛନ୍। ହଁ। ତଥା, ହଁ, ହଁ। ଗୁରୁଜନ, ମା ମାଉସୀ ଏବଂ ମୋର ଭାଇ ଭଉଣୀ ମାନେ ବି ଉପସ୍ଥିତ ଅଛନ୍। ସମସ୍ତେ ଉପସ୍ଥିତ ଅଛନ୍ ବାବୁ। ହଁ, ହଁ, ହଁ। ତ ବାବୁରେ, ହଁ, ହଁ। ଆମେ ଛୋଟ କଳାକାର, ବେଶ। କିଛି ଭୁଲ ଅବା ତ୍ରୁଟି ରହିଗଲେ, ହଁ, ହଁ। ମତେ ନିଜର ଝି ଅବା ବହେନ ବଲିକିରି ମତେ, ହଁ। କ୍ଷମା ଦେବେ। बोल भाई प्रेम से। ରାଧେ ଶ୍ୟାମ। ତ ବାବୁରେ, ହଁ, ହଁ। ଆରେ ଯେଉଁ ସ୍ଥାନେ ହେଉଥାଏ ବାବୁରେ ନାମ ସଂକୀର୍ତ୍ତନ। କେନ୍ତା ତାର ତାର ବେଜର ବେଜର ହଉଛେ। ହଁ, ହଁ, ହଁ। ତାର ତାର ଉଷଦ ହଉଛେ। ଦଉଛେ। କୀର୍ତ୍ତନ ପହେଲାରୁ ମର୍ଡର କରି ସାଇଲାନ। ହଁ। ହଁ, ଆର୍ ମୋର୍ ପିଲାକନେ ଲାଗି ସାଇଲାନ। ମୁଇଁ କିଛି ନାଇଁ କହେ। ହଁ, ହଁ, ହଁ। କାକା, ହଁ। ଟାଇମ ଅଛେ ଦାଲ, ଅଛେ, ଅଛେ, ଅଛେ। ଆରେ ସେ ସ୍ତବକୁ ବୋଲାଯାଏ ଗୋଲୋକ ବୃନ୍ଦାବନ। ତ ବାବୁରେ, बोल भाई प्रेम से। ରାଧେ ଶ୍ୟାମ। ତ ସେ ଭକ୍ତ, ହଁ। ବାବୁରେ, ସେ ଭକ୍ତ, ହଁ, ହଁ। ସେ ଭଗବାନକେ, ହଁ। ସେହି ଗୌରଚନ୍ଦ୍ରକେ, ହଁ। ସେ କେନ୍ତା ଭାବେ, ହଁ। କେନ୍ତା ଆକୁଳେ ବିକଳେ, ହଁ। ବାବୁରେ, ସେ ନିବେଦନ କରୁଛେ। ହଁ, ହଁ। କେନ୍ତା ଭାବେ? କେନ୍ତା ଭାବେ? ଦୟା କରିଥିବା ପ୍ରଭୁ, ଦୟା କରିଥିବା ପ୍ରଭୁ ଗୌର ସୁନ୍ଦର, ମୁଡ଼ିଆ ମାରୁଛେ ପ୍ରଭୁ ତବ ପୟର। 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 କାଁ ବୋଲଛେ ବାବୁ? ତ ବାବୁରେ, ହଁ। ସେ ଭକ୍ତ, ହଁ। ସେ ଭଗବାନକେ, ହଁ, ହଁ। ସେ ଗୌରଚନ୍ଦ୍ରକେ, ବେଶ। କେନ୍ତା କରି ନିବେଦନ କରଛେ? କେନ୍ତା କରି? କାଁ ବୋଲିକରି? କାଁ ବୋଲି? ଦୟା କରିଥିବା ପ୍ରଭୁ। ଦୟା କରିଥିବା ପ୍ରଭୁ। ଦୟା କରିଥିବା ପ୍ରଭୁ। ଦୟା କରିଥିବା ପ୍ରଭୁ। ଗୌର ସୁନ୍ଦର, ମୁଡ଼ିଆ ମାରୁଛେ ପୟର। ମୁଡ଼ିଆ ମାରୁଛେ ପ୍ରଭୁ ତବ ପୟର। ମୁଡ଼ିଆ ମାରୁଛେ ପ୍ରଭୁ ତବ ପୟର। ମୁଡ଼ିଆ ମାରୁଛେ ପ୍ରଭୁ ତବ ପୟର। ଜହ ଔଷଧ ଦେବାଟା ଭଲ୍ ନାଇଁ ଗୁରୁ। ହଁ। କହି ଦଉଛେଁ, ହଁ। ନାଲେ ପଡ଼ବା। ହଁ। ଏ ପିଲେ, ଆର୍ କାଁ ବୋଲଛେ? କାଁ ବୋଲଛେ? ଅନ୍ତରା। ତୁମେ ପରା ସେଇ ପ୍ରଭୁ ଗୌର ସୁନ୍ଦର, ତୁମ ବିନା ଏ ଜୀବନ ଲାଗୁଛି ଅନ୍ଧାର। ତୁମେ ପରା ସେଇ ପ୍ରଭୁ ଗୌର ସୁନ୍ଦର, ଲାଗୁଛି ଅନ୍ଧାର। ତୁମେ ପରା ସେଇ ପ୍ରଭୁ ଗୌର ସୁନ୍ଦର, ତୁମ ବିନା ଏ ଜୀବନ ଲାଗୁଛି ଅନ୍ଧାର। ତୁମେ ପରା ସେଇ ପ୍ରଭୁ ଗୌର ସୁନ୍ଦର, ଲାଗୁଛି ଅନ୍ଧାର। ଆର୍ କାଁ ବୋଲଛେ? କାଁ ବୋଲଛେ? ତୁମେ ପରା ସେଇ ପ୍ରଭୁ। ତୁମେ ପରା ସେଇ ପ୍ରଭୁ। ତୁମେ ପରା ସେଇ ପ୍ରଭୁ। ତୁମେ ପରା ସେଇ ପ୍ରଭୁ। ଗୌର ସୁନ୍ଦର, ମୁଡ଼ିଆ ମାରୁଛେ ପ୍ରଭୁ ତବ ପୟର। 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 ମୁଡ଼ିଆ ମାରୁଛେ ପ୍ରଭୁ ତବ ପୟର।